እግዚኦ አምላኪየ ብከ ተወከልኩ ኢትግድፈኒ ወአድኅነኒ እምኵሎሙ እለ ሮዱኒ ወባልሐኒ። ከመ ኢይምስጥዋ ከመ አንበሳ ለነፍስየ እንዘ አልቦ ዘያድኅን ወዘይባልሕ። እግዚኦ አምላኪየ እመሰ ከመዝ ገበርኩ ወእመኒ ቦ ዐመፃ ውስተ እደውየ ወእመኒ ፈደይክዎሙ ለእለ ይፈድዩኒ እኩየ ለያውድቁኒ ጸላእትየ ዕራቅየ ወይዴግና ጸራዊ ለነፍስየ፣ ወይዴግና ጸራዊ ለነፍስየ ወይርከባ ወይኪዳ ውስተ ምድር ለሕይወትየ ወያኅስሮ ውስተ መሬት ለክብርየ። ተንሥእ እግዚኦ በመዓትከ ወተለዐል መልዕልቶሙ ለጸላእትየ። ተንሥእ እግዚኦ አምላኪየ በሥርዓት ዘአዘዝከ ወማኅበረ አሕዛብ የዐውደከ። ወበእንተዝ ተመየጥ ውስተ አርያም። እግዚአብሔር ይኴንኖሙ ለአሕዛብ። ፍታሕ ሊተ እግዚኦ አምላኪየ በከመ ጽድቅከ ወይኩነኒ በከመ የውሃትየ። የኀልቅ እከዮሙ ለኃጥኣን ወታረትዖሙ ለጻድቃን። ይፈትን ልበ ወኵልያተ እግዚአብሔር፣ ይፈትን ልበ ወኵልያተ እግዚአብሔር። አማን ይረድአኒ እግዚአብሔር ዘያድኅኖሙ ለርቱዓነ ልብ። እግዚአብሔር መኰንነ ጽድቅ ኃያል ወመስተዐግሥ ወኢያመጽእ መንሱተ ኵሎ አሚረ። እመሰ ኢተመየጥክሙ ሰይፎ ይመልኅ ቀስቶኒ ወተረ ወአስተዳለወ፣ ወአስተዳለወ ቦቱ ሕምዘ ዘይቀትል ወአሕፃሁኒ እለ ይነዱ ገብረ። ናሁ ሐመ ዐማፂ በዐመፃሁ ፀንሰ በጻዕር ወወለደ ኃጢአተ። ግበ ከረየ ወደኀየ ወይወድቅ ውስተ ግብ ዘገብረ። ወይገብእ ጻማሁ ዲበ ርእሱ ወትወርድ ዐመፃሁ ዲበ ድማሁ። እገኒ ለእግዚአብሔር በከመ ጽድቁ ወእዜምር ለስመ እግዚአብሔር ልዑል። እግዚኦ አምላኪየ ብከ ተወከልኩ ኢትግድፈኒ ወአድኅነኒ እምኵሎሙ እለ ሮዱኒ ወባልሐኒ። ከመ ኢይምስጥዋ ከመ አንበሳ ለነፍስየ እንዘ አልቦ ዘያድኅን ወዘይባልሕ። እግዚኦ አምላኪየ እመሰ ከመዝ ገበርኩ ወእመኒ ቦ ዐመፃ ውስተ እደውየ ወእመኒ ፈደይክዎሙ ለእለ ይፈድዩኒ እኩየ ለያውድቁኒ ጸላእትየ ዕራቅየ። ወይዴግና ጸራዊ ለነፍስየ ወይርከባ ወይኪዳ ውስተ ምድር ለሕይወትየ ወያኅስሮ ውስተ መሬት ለክብርየ። ተንሥእ እግዚኦ በመዓትከ ወተለዐል መልዕልቶሙ ለጸላእትየ። ተንሥእ እግዚኦ አምላኪየ በሥርዓት ዘአዘዝከ ወማኅበረ አሕዛብ የዐውደከ። ወበእንተዝ ተመየጥ ውስተ አርያም። እግዚአብሔር ይኴንኖሙ ለአሕዛብ። ፍታሕ ሊተ እግዚኦ አምላኪየ በከመ ጽድቅከ ወይኩነኒ በከመ የውሃትየ። የኀልቅ እከዮሙ ለኃጥኣን ወታረትዖሙ ለጻድቃን። ይፈትን ልበ ወኵልያተ እግዚአብሔር። አማን ይረድአኒ እግዚአብሔር ዘያድኅኖሙ ለርቱዓነ ልብ። እግዚአብሔር መኰንነ ጽድቅ ኃያል ወመስተዐግሥ ወኢያመጽእ መንሱተ ኵሎ አሚረ። እመሰ ኢተመየጥክሙ ሰይፎ ይመልኅ ቀስቶኒ ወተረ ወአስተዳለወ፣ ወአስተዳለወ ቦቱ ሕምዘ ዘይቀትል ወአሕፃሁኒ እለ ይነዱ ገብረ። ናሁ ሐመ ዐማፂ በዐመፃሁ ፀንሰ በጻዕር ወወለደ ኃጢአተ። ግበ ከረየ ወደኀየ ወይወድቅ ውስተ ግብ ዘገብረ። ወይገብእ ጻማሁ ዲበ ርእሱ ወትወርድ ዐመፃሁ ዲበ ድማሁ። እገኒ ለእግዚአብሔር በከመ ጽድቁ ወእዜምር ለስመ እግዚአብሔር ልዑል።